መጽሐፈ ነገሥት ካልእ ምዕራፍ 7። ወእምዝ ሶበ ነበረ ንጉሥ ውስተ ቤቱ አውረሶ እግዚአብሔር ኵሎ ፀሮ እለ ዐውዱ። ወይቤሎ ንጉሥ ለናታን ነቢይ ናሁ አንሰ እነብር ውስተ ቤተ ዕፀ አርዝ ወታቦተ እግዚአብሔርሰ ትነብር ውስተ ደብተራ። ወይቤሎ ናታን ለንጉሥ ኵሎ ዘትሔሊ በልብከ ግበር እስመ እግዚአብሔር ምስሌከ። ወኮነ ቃለ እግዚአብሔር በይእቲ ሌሊት ኀበ ናታን ነቢይ ወይቤሎ ሑር ወበሎ ለገብርየ ዳዊት ከመዝ ይቤ እግዚአብሔር አኮአ አንተአ ዘትነድቅአ ሊተአ ቤተአ ዘውስቴቱአ እነብርአ አነአ ህየአ እስመ ኢነበርኩአ ውስተ ቤትአ እምአመ አውፃእክምዎሙአ እምግብፅአ ለደቂቀ እስራኤልአ እስከ ዛቲ ዕለትአ ወአንሶሰውኩአ ውስተ ማኅደርአ ወውስተ ደብተራአ ወበኵሉአ ዘሖርኩአ ውስተ ኵሉ እስራኤልአ። ወእመኒ ዘነበብኩአ ወተናገርኩአ ምስለ አሐዱአ እምሕዝበ እስራኤልአ ዘአዘዝኩአ ወእቤአ ረዐዩአ ሊተአ ሕዝብየ እስራኤልአ ለምንት ኢነደቅሙ ሊተ ቤተአ ዘአርዝ። ወይእዜኒ ከመዝ በሎ ለገብርየ ዳዊት ከመዝ ይቤ እግዚአብሔር አምላክ ዘኵሎ ይመልክ አነ ነሣእኩከ እመርዔተ አባግዒከአ ከመ እረሲከአ ንጉሠአ ለሕዝብየአ እስራኤልአ። ወሀሎኩአ ምስሌከአ በኵሉአ ኀበ ሖርከአ ወሠረውክዎሙአ ለኵሎሙአ ፀርከአ እምቅድመ ገጽከአ ወረሰይኩአ ስመከአ ዐቢየአ ከመ ስሞሙአ ለዐበይተ ምድርአ። ወእገብርአ ብሔረ ለሕዝብየአ እስራኤልአ ወእተክሎሙአ ወይነብሩአ ባሕቲቶሙአ ወአልቦአ ዘይትሔዘቡአ እንከአ ኢይደግምአ እንከ ወልደ ኃጢአትአ አሕምሞቶሙ ከመ ቀዲሙአ አመ መዋዕለ ሤምኩአ መኳንንተአ ላዕለ ሕዝብየአ እስራኤልአ። ወአዐርፈከአ እምኵሉ ፀርከአ። ወያየድዐከአ እግዚአብሔር ከመ ትንድቅ ሎቱ ቤተ እስመ ትቤ እነድቅ ሎቱ። ወአመ ትፌጽም መዋዕሊከአ ወትሰክብአ ምስለ አበዊከአ አቀውምአ ዘርአከአ እምድኅሬከአ ዘይወፅእአ እምከርሥከአ ወአስተዴልዋአ ለመንግሥቱአ። ወውእቱአ ይነድቅአ ቤተአ ለስምየአ ወለዓለምአ አቀውምአ መንበሮአ። ወአነአ እከውኖአ አባሁአ ወውእቱአ ይከውነኒአ ወልድየአ። ወለእመኒ መጽአቶ ኃጢአቱ እጌሥጾ በበትረ ዕደው ወበዘእጓለ እመሕያው ተግሣጽ ወምሕረትየሰ ኢያሴስል ወኢያርሕቅ እምኔሁ። በከመ አሰሰልኩ እምቤተ ሳኦል እምቅድመ ገጽየ ወመሃይምነ ይከውን ቤቱ ወመንግሥቱ ለዓለም ቅድሜየ ወይረትዕ መንበሩ ለዓለም። በከመ ዝንቱ ኵሉ ነገር ወበከመ ዝንቱ ኵሉ ራእይ ከማሁ ነገሮ ናታን ለዳዊት። ወቦአ ዳዊት ንጉሥ ወነበረ ቅድመ እግዚአብሔር ወይቤ ምንትኑ አነ እግዚኦ እግዚእየ ወምንትኑ ውእቱ ቤትየ ከመ ታፈቅረኒ መጠነዝ አንሰ ትሑት ወንኡስ በቅድሜከ እግዚኦ እግዚእየ። ወነበብከ በእንተ ቤተ ገብርከ ለነዋኅ መዋዕል እስመ ከመዝ ውእቱ ሕጉ ለሰብእ እግዚኦ እግዚእየ። ወምንት እንከ ሀለዎ ለዳዊት ይድግም ወይንብብ በኀቤከ እምድኅረዝ። ወይእዜኒ ለሊከ ተአምሮ ለገብርከ እግዚኦ እግዚእየ በበይነ ገብርከ ገበርከ ወበከመ ልብከ ገበርከ ኵሎ ዘንተ ዕበየ ዘትቤሎ ለገብርከ እስመ አዕበይከ እግዚኦ እግዚእየ። እስመ አልቦ ከማከ ወአልቦ እግዚአብሔር ዘእንበሌከ በኵሉ ዘሰማዕነ በእዘኒነ። ወመኑ ከመ ሕዝብከ እስራኤል ካልእ ሕዝብ በውስተ ምድር ዘእግዚአብሔር መርሖ ከመ ይቤዙ ሎቱ ሕዝቦ ወይግበር ሎቱ ስመ ዐቢየ ወዘያስተርኢ አመ ትወፅእ ቅድመ ሕዝብከ ዘቤዘውከ እምድረ ግብፅ ሕዝበ ወተዓይነ። ወአስተዳለውከ ለከ ሕዝበከ እስራኤል ሕዝበ ዘለዓለም ወአንተ እግዚኦ ኮንኮሙ አምላኮሙ። ወይእዜኒ እግዚኦ እግዚእየ ቃለ ዘነበብከ በእንተ ገብርከ ወበእንተ ቤቱ አቅም እስከ ለዓለም። እግዚኦ ዘኵሎ ትመልክ በውስተ እስራኤል። ቤቱ ለገብርከ ዳዊት ይኩን ርቱዐ በቅድሜከ። እስመ አንተ እግዚኦ አምላኩ ለእስራኤል ወይእዜኒ በከመ ነበብከ ይዕበይ ስምከ እስከ ለዓለም። ይቤ እግዚአብሔር ዘኵሎ ይመልክ አምላኩ ለእስራኤል። ወከሠትከ እዝኖ ለገብርከ ወትቤ ቤተ አሐንጽ ለከ። ወበበይነ ዝንቱ ገብአ ልቡ ለገብርከ ከመ ይጸሊ ኀቤከ ዛተ ብፅዓተ። ወይእዜኒ እግዚኦ እግዚኦ አንተ ውእቱ እግዚአብሔር ወቃልከኒ ጽድቅ ውእቱ ወነበብከ ላዕለ ገብርከ ዘንተ ኵሎ ሠናያተ። ወይእዜኒ አኀዝ እንከ ወባርክ ቤተ ገብርከ ከመ ይኩን ቅድሜከ ለዓለም። እስመ አንተ ነበብከ እግዚኦ እግዚእየ ወእምበረከትከ ይትባረክ ቤተ ገብርከ ለዓለም።